ଆଜ୍ଞା ପ୍ରଶ୍ନ ପଚରେଇଛନ୍। ଆଜ୍ଞା, ଉଖେନ୍ କେନ୍ତା କରି ଜନ୍ମ ହେଇଥିଲା? ସଖା, ଉଖେନ୍ କେନ୍ତା କରି ଜନ୍ମ ହେଇଥିଲା ନାଇଁ ଜାନବାର୍ ତୁଇ? ଇ ଉଖେନ୍ କେନ୍ତା କରି ଜନ୍ମ ହେଇଥିଲା? ଆରେ ଶ୍ରୀ ସତ୍ୟ ଯୁଗରେ ସେହି ସୁରାପତି ହୋ। ଆରେ କାମର ବନ ଗଲେ। ଆଜ୍ଞା, ଶ୍ରୀ ସତ୍ୟ ଯୁଗରେ କାର୍ତ୍ତିକର ପିତା ହୋ, ଏ କାମର ବନ ଗଲେ। ତୁମେ ଅଧା ଲୋକ ସୁଲପତି ବୋଲେ ବି ନାଇଁ ଜାନ, ଆର୍ ଅଧା ଲୋକ କାର୍ତ୍ତିକର ପିତା କିଏ ବୋଲେ ବି ନାଇଁ ଜାନ। ଶିବ ନାଇଁ ବୋଲବାର ତ ନାଇଁ ବୁଝି ପାର। ସଖା, ଆର୍ ସେ କାମର ବନେ ପରମ ବ୍ରହ୍ମ ସ୍ୱାମୀ। ଆର୍ ସେ କାମର ବନେ ସେଇ ସୁଲପତି। ଆର୍ ପରମ ବ୍ରହ୍ମକୁ ଡାକିଲେ ଭୀମୁଜୀ ଗୋ, ପରମ ବ୍ରହ୍ମକୁ ଡାକିଲେ। ସଖା, ଯେତେବେଳେ ତପସ୍ୟା କରିଛନ୍ ପ୍ରଭୁ ଭୋଳାନାଥ, ସେ ତପସ୍ୟା 100 ବର୍ଷ ବିତିଗଲା, ନାଇଁ ଭାଙ୍ଗଲା। ଯେତେବେଳେ ନାଇଁ ଭାଙ୍ଗଲା, ଦିନେ ପାର୍ବତୀ ଚିନ୍ତା କଲେ, କେନ୍ତା ହେଲା? ଯେ ଶିବ ତ ତପସ୍ୟା କରୁଛନ୍, ତାଙ୍କର ତପସ୍ୟା ନାଇଁ ଭାଙ୍ଗଲା, ଆର୍ ମୁଇଁ ଗୁଟେ ଉପାୟ କରମି ବୋଇଲେ। ଆର୍ କେନ୍ତା କଲେ ସେ ପାର୍ବତୀ? ବାବୁରେ, ନିଜର ମରୁ ଏକ ଆର୍ ମଇଳା କାଢ଼ିଲେ। ନିଜର ଅଙ୍ଗର ଲୋମରୁ ଗୁଟେ ମଇଳାଟେ କାଢ଼ିଲେ। ସେ ମଇଳାକେ ଯେତେବେଳେ କାଢ଼ିଦେଲେ, ଆରେ ସେ ମଇଳାକୁ ଏକ ଜୀବ ନିର୍ମାଣ କରିଲେ। ସେ ମଇଳାକେ ଗୁଟେ ଜୀବଟେ ନିର୍ମାଣ କଲେ। ସେ ଜୀବର କେତେଟା ଗୋଡ଼ ଜାନିଛୁ? କେତେଟା ରେ ବାବୁ? ଛଅଟା ଗୋଡ଼। ଛଅଟା ଗୋଡ଼। ଛଅଟା ଗୋଡ଼। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ଛଅଟା ଗୋଡ଼ ଯେତେବେଳେ ଜୀବଟେ ନିର୍ମାଣ କରିଛନ୍, ହଁ, ହଁ। ହେଲେ ଜୀବ ନ୍ୟାସ ମନ୍ତ୍ର କେନ୍ତା କରିଦେବେ? ପାର୍ବତୀ ଚିନ୍ତା କଲେ, ଏଇ ଜୀବକେ ଯେତେବେଳେ ଗଢ଼ି ଦେଇଛେ, ଜୀବ ନ୍ୟାସ ମନ୍ତ୍ର ଦେବେ ବୋଲି। ସଖା, ଆରେ ଜୀବ ନ୍ୟାସ ମନ୍ତ୍ର ଦେଇ ପାର୍ବତୀ ଯେ ଯାଅ। ଆରେ ସେହି ଜୀବ ଦେଲେ ଜୀବ ଦାନ। ଯେତେବେଳେ ଜୀବଦାନ ଦେଲେ, ଗୁଟେ ଉଖୁନଟେ ଜନ୍ମ ହେଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଉଖୁନ କେନ୍ତା କରି ଯେ କେବେ ନାଇଁ ଶୁଣିଥିବ, ଶୁଣ। ଉଖୁନ କେନ୍ତା ଜନ୍ମ ହେଇଥିଲା ଯେ। ସଖା, ଯେତେବେଳେ ସେ ଉଖୁନ ଜନ୍ମ ହେଲା, ସେ ଉଖୁନକେ କାଁ ବୋଲିକିରି କହେଲେ, ଏ ଆରେ ଉଖି, ତୁଇ ଯିବୁ ରେ, ଆରେ କାମର ବନ। ଆରେ ତପସ୍ୟା କରୁଅଛନ୍ତି ପ୍ରଭୁ ପଞ୍ଚାନନ। ସେ ଏକାମ୍ବର ବନେ ଶିବ ତପସ୍ୟା କରୁଛନ୍। ହଁ, ହଁ। ତୁଇ ରେ ଉଖୁନ ଯିବ ତାକର ଜଟାରେ ଚଢ଼ି କରି ବ୍ୟାପି ଦେବୁ କେତେ କେତେ ଉଖୁନ ବୋଇଲେ। ବେଶ, ବେଶ। ସଖା, ସେଥିର୍ ଲାଗି ମଇଲା ହେଲେ ଉଖୁନ ଆଉ ଥରେ ଜନ୍ମି ପଡ଼ସି। क्या बात, क्या बात। ସଖା, ଆରେ ଲକ୍ଷ ଲକ୍ଷ ଉଖିଣୀ ଯେ ଶିବର ଜଟାର। ଶିବର ଜଟାର ବୋଇଲେ ବି ନି ହେଇପାରେ। ଶିବର ଜଟାରେ ଲକ୍ଷ ଲକ୍ଷ ଉଖୁନ ଜନ୍ମ ହେଇଗଲେ। ଯେ ଆଗ ମାହାଜି ମାନଙ୍କର ମୁଡ଼ା ହେଇଥିଲା କି ମୁନୁଷ ମାନଙ୍କର ମୁଡ଼ା ହେଇଥିଲା? ପାର୍ବତୀ ଜନ୍ମ କରିଥିଲେ, ହଁ। ହେଲେ ପ୍ରଥମରେ ଶିବର ମୁଡ଼େ ଛାଡ଼ିଥିଲେ। ଉଖୁନ ଜନ୍ମ କରିଥିଲା। ସଖା, ମା ପାର୍ବତୀ। ସେ ଶିବର ଜଟାରେ ଯେତେବେଳେ ଶହ ଶହ ଉଖୁନ ହେଇଗଲେ, ହଁ। ଶିବଙ୍କର ତପସ୍ୟା ଭାଙ୍ଗିଗଲା। ଆଚ୍ଛା, ଆଚ୍ଛା, ଆଚ୍ଛା। ପଟେ ଉଖୁନ ଯଦି ମୁଡ଼େ ରହେଲେ ସମ୍ଭାଳି ନାଇଁ ପାରୁ। ଯେତେବେଳେ ମୁଡ଼େ ରହିଗଲେ, ଶିବଙ୍କର ତପସ୍ୟା ଭାଙ୍ଗିଗଲା। ଯେତେବେଳେ ତପସ୍ୟା ଭାଙ୍ଗିଗଲା, ସେ କେନ୍ତା କଲେ? ଆରେ କୈଲାସକେ ଆସିଲେ ରେ, ଆରେ ପାର୍ବତୀ ବୀର ପାସୋର। ଆୟା ଗୋ ପାର୍ବତୀ ମୋର ଜଟା ମୁଡ଼େ ଦେଖ ସତର। ସଖା, ପାର୍ବତୀକେ ଶିବ କହୁଛନ୍, ଇଟା କାଁ ଜୀବ ଗୁଟେ, ମୋର୍ ମୁଡ଼େ ଶହ ଶହ ଜୀବ, ମୁଇଁ କିଛି ସୁର ନାଇଁ ପାଇନି। ମୋର୍ ପାଶୁପତ ଅସ୍ତ୍ର ବି ନାଇଁ କାମ ଦେଲା ବୋଲଛନ୍। ପାର୍ବତୀ କେନ୍ତା କଲେ ଜାନିଛୁ? ହଁ, ହଁ। ଧୀରେ ଧୀରେ ମୁଡ଼ୁ ସେ ଉଖେନ୍ ଗୁଡିକେ ବେଟି ଆନଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ବେଟି ଆନଲେ, ଶିବର ମୁଡ଼ୁ ସବୁ ଉଖେନ୍ ସରିଗଲା। ସେ ଉଖୁନକେ କେନ୍ତା କଲେ ପାର୍ବତୀ? ହଁ, ହଁ। ଏ ଆରେ ଉଖୁନ ତୁଇ ଯିବୁ ଆରେ ମର୍ତ୍ତ୍ୟପୁର ଧାମ। क्या बात, क्या बात। ଆରେ ସବୁ ନାରୀ ପୁରୁଷଙ୍କର ମୁଣ୍ଡେ ବ୍ୟାପପୂର୍ଣ୍ଣ। ହଁ। ସମସ୍ତଙ୍କର ସେଥିର୍ ଲାଗି ବୋଲିକରି ସେ ଉଖୁନ ଯେତେବେଲେ ଜନ୍ମ ହେଇଗଲେ, ମର୍ତ୍ତ୍ୟକେ ପଠେଇଦେଲେ ପାର୍ବତୀ। ଯେତେବେଲେ ମର୍ତ୍ତ୍ୟକେ ପଠେଇଦେଲେ, ସବୁ ସ୍ତ୍ରୀ ପୁରୁଷଙ୍କର ମୁଡ଼େ ଉଖେନ୍ ପଟେ ହେଲେ ବାହାରବା। ବେଶ, ବେଶ। ଯଦି 6 ମାସ ଉଖେନ୍ ନାଇଁ ହେବା, 6 ମାସର ଦିନେ ହେଲେ ପଟେ ବାହାରବା। ତୋର ମୁଡ଼େ ହେଇଯିବ କହ। ସଖା, ଇ ମର୍ତ୍ତ୍ୟ ମଣ୍ଡଳେ ଜନ୍ମ ହେଇ ସମସ୍ତେ ତ ମରସନ୍ ରେ ବେଡ଼ା। ଆର୍ ମୋର୍ ମୁଡ଼େ ଉଖେନ୍ ନାଇଁ ବୋଲିକରି ଗୁଟେ କଥାଟେ। ହେଲେ ଦିଲୀପର ମୁଡ଼େ ନାଇଁ ଥିବା। ସଖା, ଇ କଲି ଯୁଗରେ କାଁ ହେଲା ଯେ ଖାଲି କରୋନା, କରୋନା ହେଇକରି ଏତେ ଲୋକ ମରିଗଲେ ଜାନିଛୁ?